ကျွန်တော်တို့ရဲ့ channel ကိုကြည့်ချူအပ်နေကြတဲ့ပရိသတ်များအားလုံးပဲမင်္ဂလာပါခင်ဗျာကျွန်တော်တို့ကတော့အဲတော့နတ်သားကအစိုးရကိုလည်းပဲတိမ့်ပြီးကိုအုပ်ချုပ်တဲ့နေ့အိမ်ပြီးကိုအုပ်ချုပ်တဲ့နေ့ကျွန်တော်ကတော့ဒီမှာဆရာလုံးလည်းဦးမယ်ဒီနေ့ဆရာလုံးလည်းဦးမယ်ဆိုတာကျွန်တော်မြတ်စွာဘုရားဟောတဲ့တရားနေပြီးရင်အရှေအာနန္ဒာလောင်းအရှေအာနန္ဒာလောင်းတိမ့်ပြီးအုပ်ချုပ်တဲ့ပုံစံနဲ့အရှေအာနန္ဒာလောင်းတိမ့်ပြီးအုပ်ချုပ်တဲ့ပုံစံနဲ့ဘုရားလောင်းမြတ်စွာဘုရားနာရောရဖရားလောင်းတိမ့်ပြီးကိုအုပ်ချုပ်တဲ့ပုံစံနှစ်နည်းလေးကိုကျွန်တော်ပြောလိုက်ဦးမယ်နတ်ဆာကကြီးကိုနတ်ဆာကကြီးကိုလည်းသိအောင်ပြောလိုက်ဦးမယ်တကယ်တမ်းပြောရင်တော့ဒီနတ်ဆာကကြီးကဖရားလောင်းကြီးလားတော့မသိဘူးသစ်လားဖရားလောင်းကြီးလားဖရားလောင်းကြီးဆိုရင်တော့ဖရားလောင်းလမ်းတင်လဲရမှာပေါ့ဗျာတကယ်တမ်းပြောရင်ဒီမှာကျွန်တော်စာအုပ်ကြည့်ပြောမှာဒီမှာ950ဒီမှာတပည့်ကဟိုတာညောင်ကန်ဆရာတော်ဖရားကြီးမင်္ဂလာဘုံကျော်ညောင်ကန်ဆရာတော်ဖရားကြီးပြန်ဆိုရေးသားတော်မူခဲ့တော့ပုံတော်ဆုံး950ဇက်ဝတ္ထု950ဇက်ဝတ္ထုတည်းဟာ950ဇက်ဝတ္ထုတည်းဟာ950ဇက်ဝတ္ထုတည်းဟာဒီမှာဒုတိယရွဲမှာ950ဇက်ဝတ္ထုကျွန်တော်ကဇက်ဝတ္ထုတွေကျွန်တော်အရင်အားသလိုဖတ်တယ်ဗျာအရင်အားသလိုဖတ်တော့ဒီနေ့ပထမဦးဆုံး950ဇက်တော်တည်းဟာ950ဇက်တော်ဒုတိယရွဲမှာဒီမှာရာဇောဝါဒဆိုတာမင်းကိုဩဝါဒပေးတယ်ဟာပေါ့ဗျာမင်းကိုဆုံးမတယ်ဇက်တော်မှာအဒါကတိရိကုဆရာတော်ဘုရားကြီးဟောတဲ့ရာဇောဝါဒအနေတော့ကျွန်တော်ကဒါတည်းရာဇောဝါဒဒီတစ်ခုတည်းရှိတာမဟုတ်ဘူးဗျဒါကတော့ကျွန်တော်ကအခု950ဇန်နိပတ်တော်ရိယ950ဇန်နိပတ်ဒုတိယရွဲတည်းကပထမဦးဆုံးဇက်တော်ရာဇောဝါဒဇက်တယ်မယ်ရာဇောဝါဒဇက်မှာတိမ့်ပြီးကိုတည်ငြိမ်အောင်အုပ်ချုပ်တဲ့နေ့တိမ့်ပြီးကိုတည်ငြိမ်အောင်အုပ်ချုပ်တဲ့နေ့တိမ့်ပြီးကိုတည်ငြိမ်အောင်အုပ်ချုပ်တဲ့နေ့ကနှစ်နည်းရှိတယ်ဗျပညာမဲ့တိမ့်ပြီးပညာမဲ့ပြည်သူပြည်သားတွေကိုအုပ်ချုပ်တဲ့ဤကြက်လာပညာရှိတဲ့ပညာရှိစိတ်ကောင်းနှလုံးကောင်းရှိအမျိုးအမြင်ရှိတဲ့ပြည်သူပြည်သားတွေကိုအုပ်ချုပ်တဲ့ဤအုပ်ချုပ်တဲ့ဤနှစ်နည်းရှိတယ်တကယ်တမ်းပြောရင်တော့တကယ်ပညာမဲ့တွေကိုအုပ်ချုပ်ရင်ကတော့ပညာမဲ့တွေကိုအုပ်ချုပ်တဲ့ဤကျွန်တော်တို့ကအခုဟာနတ်ဆာကအစိုးရကြီးကတကယ်ကိုသူတော်ကောင်းပုဂ္ဂိုလ်တွေအမျိုးအမြင်ရှိတဲ့ပြည်သူတွေကိုအုပ်ချုပ်တဲ့ပုံစံကြီးနေအုပ်ချုပ်နေတာအဲ့ဒါအုပ်ချုပ်နေရမှနေတယ်အုပ်ချုပ်နေရမှနေတယ်အခုကလူမိတ်တွေကိုအုပ်ချုပ်နေရတာလေဗျာလူမိတ်တွေပညာမဲ့တွေစိတ်ကောင်းနှလုံးကောင်းမရှိတဲ့လူတွေကိုအုပ်ချုပ်တာအုပ်ချုပ်နေရတာအဲ့ဒီအုပ်ချုပ်နေရတာကြီးကိုဒီပုံစံကြီးတွေသွားထုတ်လို့ဘယ်လိုလုပ်ပြီးရမှာတော့ဗျာတကယ်ပြောရင်တော့ဟုတ်ပြီဗျာကျွန်တော်ဒီမှာနေထိုးနေလို့ကျွန်တော်တို့ဒီမှာနေရည9နာရီမှဝင်9နာရီမှနေဝင်တာဆိုတော့ဒီမှာအပေါက်ကနေထိုးနေတယ်ကျွန်တော်နည်းနည်းပိတ်သွင်းဝင်အဲတော့ကျွန်တော်ကဘာပြောချင်လဲဆိုတော့ဒီမှာရာဇောဝါဒတုံးပါဗျာရာဇောဝါဒတုံးပါကျွန်တော်ကကျန်တာတော့မပြောချင်ဘူးကျန်တဲ့ဇက်တော်တွေရဲ့အထုပ်ပတ်တီတွေဘာတွေတော့မပြောချင်ဘူးကျွန်တော်ကဒီဇက်ကိုဖတ်ပြီးကျွန်တော်ဘာစဉ်းစားမိလဲဆိုတော့ဒီမှာကျွန်တော်စာအုပ်ကြည့်ပြောမှာစာအုပ်ကြည့်ပြောတာတော့ကျွန်တော်950ဇက်ကြည့်ပြောတာကျွန်တော်မင်းကဘုန်းကြီးလာမပြောတဲ့ကျွန်တော်ကဒီမှာဒီထဲကနေကြည့်ပြောမှာဒါကအရှေအနန္ဒာလောင်းတိမ့်ပြီးအုပ်ချုပ်တဲ့နေ့ဒီမှာဒန်လန်ဒန်လတခိပတိဗန်လီကောမုဒုနာမုဒုသာတုံပိသာတုနာစေတီအတာတုံပိအတာတုနာရဲဧတာတိသောအယံရာဇာမေကာဩယာဟိပါရတိဒါကဗန်လိကမင်းရဲ့အရှေအနန္ဒာလောင်းဗန်လိကမင်းနဲ့မြတ်စွာဘုရားလောင်းဗာရဏတိမင်းပေါ့ဗျာဘုရားလောင်းဗာရဏတိမင်းပေါ့ကြလားဘုရားလောင်းဗာရဏတိမင်းနဲ့အရှေအနန္ဒာလောင်းဗန်လိကမင်းသူတို့တိမ့်ပြီးအုပ်ချုပ်တဲ့ဤနှစ်နည်းရှိတယ်ကျွန်တော်ကဒါကိုကြည့်ပြီးဗန်လိကမင်းလက်ထက်မှာတော့ဟိုဗန်လိကမင်းအုပ်ချုပ်တာကတော့တကယ်တမ်းပြောရင်တော့ခက်ကြမ်းကြမ်းပုဂ္ဂိုလ်တွေကိုပညာမဲ့တွေကိုတော့ပညာကျွန်တော်ကဒီနေရာမှာဒီဇက်တော်ကိုဖတ်ပြီးဒါကကျွန်တော်ကဟိုသင်ခန်းစာယူတာကျွန်တော်ကနေကျွန်တော်ကောက်ချက်ချတာဘာချလဲဆိုတော့ဗန်လိကမင်းရဲ့အုပ်ချုပ်နည်းကပညာမဲ့တွေတို့လူမိုက်တွေတို့ကြလားအဲ့လိုဟိုဘယ်လိုပြောမလဲဗျာအကျမ်းဖြစ်နေတဲ့မာဖီးယားကိန်းလို့ပြည်သူတွေရှိတဲ့ပုံကိုယ်တွေဆိုလို့ရှိရင်ဗန်လိကမင်းရဲ့အုပ်ချုပ်နေရအကောင်းဆုံးပဲသို့တော်လည်းဖျားလောင်းဗာရဏတိမင်းရဲ့အုပ်ချုပ်နေရတော့ပညာရှိတဲ့ပုံကိုယ်တွေကြလားနှလုံးသားလှတဲ့ပြည်သူတွေ
那龙大拉的比都的比伢西，苗民西，谁讲那龙江西的比都的我所以俺那边，培养阿郎巴拉那地面欧洲的，你来啊，江苏路就是说边那边，起码今朝表表没，今朝把表什么说，办理卡没欧洲不过，先表表没边，办理卡没啊，等比个，先没呢，先没啊，等比个不落地人欧洲的来路都也没的啊，这个，金牛哩表啊，那边的办理卡没呢。 这啦，这个咱表那的巴拉那地面那要个，哦，等比的年以前不是那么是啦，等比也比都的呀，胳膊嘛不落，都不差价的嘞。他的个地震了么？等俺来了啦，等俺来了啦，等俺来了啦，我没问没啥，你没问的，大门也大门也大崩在庙内，没俺来了家了，没俺等比有来了，我别记了，我都不，都偷懒一路着不，偷懒一路在干嘛？ 来嘛，哎嘛，多多对的，办理卡没呀？那边大门也大稳的，我一查的呢，对呀，一查的呢，把咱的地面呀，那边一查的呢，那要来嘛，从家的，来啊，项目呀，对，你也没修，你也没修，来啊，进进的，进的看嘛，掉那掉，掉那掉，再远的没这边，再远几里路，五大北门，大庙里这边，啊，地拉他妈的，五大北门，哎，大庙里不，哦，表演表演的，掉那掉给。 那从没见到嘟嘟的片的家的，嘟嘟的片的家的，等比个，表那的要不落，欧洲的家的嘞，欧洲不欧洲的是那大的不过啊，家了，我大的不过，乌扎边没手边，没家嘞，没关的，哎他妈，见到个，没得没关的家的，大家说高那说偏老欧洲的啊，高中不偏，俺们偏老欧洲的高中做啥个，偏老欧洲的啊，高中办的，都到那边偏老欧洲的你啊。 人家是多少高年了？俺们要明细的不高年了，那龙大拉的不高年了，地不高年，我说多少高年的欧洲嘛，宝贝啊，大家慢呢，多到那边，今朝都等比了，比伢买的不高了，啊，奖品那边比多了，哦，等比我那个有那边那个品种没得来路了，提了路的我家了啊，办理个，你像那那老办理个呀，欧洲的呀，再讲那边，都还不如欧洲的来了，新美女的，新美女呀，等比我不老地人，欧洲的来了。 欧洲的来路皮带干嘛？而且累计皮带嘞，而且累计皮带嘞。对嘛，办理个没呀？表嘞，单来的，讲究的，讲究，开摊到都一五百一包内，单来讲究开摊到单个几百的单一嘞。啊，把我妈老把表拿出来，简单的路里个，都得简单的，你来那边，你这样路路下来，哎，怎么报了？ 简单的不过，都得简单的，你来那边能有路亚的，能有路亚的，大家，办理个没？西安的那老，包地地老模糊，西安的那老，办理个没？办理个没啊？都代表个地人要求个的，都地人那位，代表那代表老干部，地人那模糊，阿龙啊，地人个的路的几位，阿龙啊，地人个的，阿龙啊，地人个的几位，地人个的皮带队，西安的那老办理个没啊？ 这个咱表演的嘛，简单的路的个，俺个都得简简单单的跟着个人嘞。啊，那有比嘛？俺这边个地人用路开的嘞。你这个啊，就那路那个嘛，这边那些青康旮旯的，这边那些那些西路的西路木西的，是个。那些那些路的吧？都西路的，这个不比啊？这个咱表演了，哦，这个真懂的家，我别的也得老讲的了。 都得讲别阿罗嘛，今朝都比都的嘞，都得讲别阿罗嘛。你讲的都罗嘛没也那么无，今朝都嘞没也嘞，都到嘞呗，今朝都话乌布里乌里咋尼的，乌布里乌里咋尼的，都罗话乌布里没西罗乌，乌布里没西罗嘞讲的个，今朝都乌布里里咋尼罗没也乌，乌布里没西罗嘞讲的个，今朝都乌布里里咋别尼罗没也乌。阿讲都得讲阿妹，但今朝都比都亲戚阿来呗，都罗得讲不罗的比，讲不罗那比，今朝都碰见的要当带那比他妈的。 节目录音，碰见了，你把它看见了。今朝说现在俺的，你把它看见了。今朝说现在俺的，你把它看见了。今朝说现在俺的，过去啊，碰见讲，多么疼爷爷喽，有啊讲么疼爷爷喽，有包的疼你家了，有包的疼你家了，不好养的。俺那边在对，今朝说节目录音，今朝说比多的，你那过碰见的把我当马家官没变内幕。今朝如果过去啊嘛，碰见的把我过过来。 过过过来碰见的话，我来呗。比的哎，另外瞧要看你要个哪代人，哎呦阿龙啊，哎呦阿龙啊，哎奶嘛，哎奶哦，比比蹦的不一样的呗，哎奶哦，多比蹦比，过月碰见我没改过，过月碰见我没改过，不老表白了，没少笑不，没少笑不。
ဘယ်မှာလဲမျိုးချစ်စိတ်ဘယ်မှာလဲသာသနာချစ်စိတ်ဘယ်မှာလဲသာသနာချစ်စိတ်ဘယ်မှာလဲမျိုးချစ်စိတ်တဲ့မျိုးချစ်စိတ်တဲ့အဲကျွန်တော်ကတော့ဒီလိုမြင်တယ်ဒါကကျွန်တော်ကကျွန်တော်မြင်ပြောမှာပဲခင်ဗျားတို့လည်းပြောခင်ဗျားတို့လည်းပြောကြပြောဒါကကျွန်တော်တို့ကလုံးသိမ့်ပြီနှိုးစော်သိမ့်ပြီပြီးသူတွေကိုနှိုးစော်သိမ့်ပြီကျွန်တော်တို့ကအဲ့ဒါမို့ဗန္ဒိကမင်းကဒီမှာဒန်လန်ဒန်လတ်တာကိပတိတဲ့ကြမ်းတမ်းတဲ့ပုံကိုယ်ကိုကြမ်းတဲ့နီးနေပဲအနိုင်ယူလို့ရမယ်အဲ့ဒါမို့တိုင်းရင်းသားလေးနဲ့ကင်အဖွဲ့စည်းတွေကိုပဲဖြစ်နေနေတိုင်းရင်းသားလေးနဲ့ကင်အဖွဲ့စည်းတွေကိုလည်းပဲတကယ်တော့သူတို့ကလက်နဲ့ကင်ပြီးကြမ်းပြနေတယ်ကိုကသူ့တွေကြမ်းရမှာသူတို့ကြမ်းရမှာတကယ်တမ်းပြောရင်ဟိုသူတို့ကဘုံတစ်လုံးချရင်ကိုက10လုံးချနိုင်ရမယ်ဒါမျိုးအပြက်ရှင်းရမှာကျွန်တော်တို့ကသူတို့ကတော့အော်မာပဲအော်မာပဲသူတို့အင်အားနည်းလာတဲ့ခါတို့ဆိုရင်ငါတို့ငញ្ញញ៉ៃလိမ့်မဲ့ထိုးကြစို့ငញ្ញញ៉ៃသွဲဖို့သွားကြစို့ပြောမှာပဲဒါတွေကအများန်ပြောနေမှာပဲအဲ့ဒီချိန်ကျတော့ခေါ်ပြီးလိမ့်မဲ့ထိုးခိုင်းလိုက်ခေါ်ပြီးလိမ့်မဲ့ထိုးခိုင်းလိုက်အဲ့ဒါရှင်းနေတာပဲတို့သူတို့တိုင်းရင်းသားလည်းပြောပါပဲငါတို့တိုင်းရင်းသားတွေကိုဟာငါတို့ကဒီမှာလူမျိုးတို့တက်ပြတ်နေပြီပါလာမှာပဲစောက်ကလားတွေဘာမဟုတ်တဲ့ငါတို့နိုင်ငံသားမဟုတ်တဲ့စောက်ကလားခွေးကလားခေါ်တော်ကလားတွေဗင်္ဂလီကလားတွေကိုဒီလိုမျိုးကြလားသူတို့ကလာပြီးကိုရဲစခန်းလာကိုရဲစခန်းတွေကိုလာပြီးအကျန်းဖိလို့နိုင်နေတာတော့မှလူမျိုးတို့တက်ပြတ်ပါတယ်လို့ပြောသေးရင်ကျွန်တော်တို့ရဲ့တိုင်းရင်းသားညီကိုမောင်နှမတွေရဲ့နည်းမြေမှာတမတော်ကအချိန်နေရသွားရှင်တဲ့ခါမှလည်းပဲအော်မာပဲအော်မာပဲဒါကြီးကရိုးနေပြီဒါကြီးကရိုးနေပြီဒါကြီးကိုစောက်ကူစိတ်ဆရာအကြောင်းကိုမရှိဘူးသူတို့ကအချိန်ချင်းကာကာခေါ်ခဲ့ပြီးပြီညဉ့်ညဉ့်သွေးနှွေးဝဲတွေကနာဝတာနာဖာလက်ထက်မှလည်းပဲအချိန်ချင်းခေါ်ခဲ့ပြီးပြီအချိန်ချင်းခေါ်ခဲ့ပြီးပြီအခုလက်ရှိနာသကဆိုရကသူကိုယ်တိုင်လုံးပိန်ခွင့်ရှိနေတဲ့အချိန်ကာလဖြစ်တယ်ဒါကြောင့်ဒန်လန်ဒန်လတ်တာကိပတိဒီမှာ950ဇတ်တော်တွေကခင်ဗျားတို့ကိုယ့်အနေကိုဖတ်ဗျာဒီမှာ950ဇတ်ဝိထုဒီမှာ950အဲ့ဒီမှာကြလားပထမဒုတိယဒွဲဒုတိယဒွဲပထမဦးဆုံးရာဇောဝါဒဇက်မင်းတွေကိုဆုံးမတယ်ဟာအဲ့ဒါနာသကကြီးလည်းသိကျင်သိအောင်လို့ပေါ့ဗျာနာသကကြီးလည်းသိကျင်လည်းသိကျင်လည်းသိလို့ရတာပေါ့ဒါကြောင့်မို့ဒီမှာပထမဦးဆုံးနီလန်းကတော့ကြမ်းတမ်းတဲ့ပုဂ္ဂိုလ်ကိုသူ့ထစ်ကြမ်းတမ်းတဲ့ပုဂ္ဂိုလ် ਨੇ ဆုံးမရမယ်တကနောက်တစ်ခုကတော့နောက်နံပါတ်1နီလန်းကတော့ဒီမှာအဲမုဒုံနူးညံ့သောသူကိုမုဒုနာနူးညံ့တဲ့ဖြင့်ဇေတိအောင်ဤတဲ့ကြလားနူးညံ့တဲ့ပုဂ္ဂိုလ်တော့နူးညံ့တဲ့နီလန်းနဲ့နူးညံ့တဲ့နီလန်းနဲ့တကယ်တမ်းပြောရင်တော့အနေယူရမယ်အနေယူရမယ်အောင်မြင်ရတယ်လို့ပြောတယ်ဒါကရှင်းနေတာပဲလက်မထိုးခြင်းတဲ့ပုဂ္ဂိုလ်ကိုဒါကမုဒုံဆိုတာခုနလက်မမထိုးခြင်းမူငញ្ញယ်ကြီးလက်မကိုမလာခြင်းမူဇဝဲဝိမမဆွေးနွေးခြင်းမူအရေးမလုပ်ဘူးဆိုတော့ချီးတော့တွေကိုတော့ကြလားသူတို့ကြမ်းတမ်းတဲ့နီလန်းနဲ့ဆုံးမလိုက်ကြလားမုဒုံမုဒုနာဇေတိဆိုတာကကြလားဒီမှာဗျာကျွန်တော်ကလွတ်တော့မရဘူးလွတ်တော့မရဘူးမုဒုနာမုဒုံဆိုတာမုဒုနာမုဒုံ ਨੇ တလားအဲမုဒုံနူးညံ့သောသူကိုမုဒုနာနူးညံ့တဲ့ဖြင့်ဇေတိအောင်ဤဆိုတာအကယ်၍ငိမ့်ငိမ့်ချမ်းချမ်းနေနူးနူးညံ့ညံ့နေတိမ်မွေးတဲ့နီလန်အစ်ချမ်းတဲ့နီလန်နေဆွေးနွေးခြင်းနဲ့တနေ့ကင်တိုင်းရင်သားတွေကိုကြတော့သပွဲဝိမ့်မှာဆွေးနွေးပြီးရင်သူတို့လိုချင်တာနဲ့ကိုလိုချင်တာနဲ့ညှိပြီးရင်လှုပ်လိုက်လုံးလိုက်ဒီနီလန်းကိုပြောတာဒီနီလန်းကိုပြောတာတကယ်တမ်းပြောရင်ခုနလက်မမထိုးခြင်းမူလားမဆွေးနွေးခြင်းမူလားအဲ့မဆွေးနွေးခြင်းတဲ့ကောင်တွေကိုသူတို့နဲ့တားတဲ့လက်နဲ့အင်အားလူအင်အားစစ်တေအင်အားနေအပြတ်ရှင်းအပြတ်ရှင်းအဲ့ဒါဗန်လိကမင်းရဲ့တိမ့်ပြီကိုတည်ငြိမ်အောင်အုပ်ချုပ်တဲ့နီးနောက်တစ်ခုကအဲ့လိုနူးနူးညံ့ညံ့နေဆွေးနွေးခြင်းတဲ့ပုံကိုယ်တွေနူးနူးညံ့ညံ့နေစိတ်ထားနူးညံ့ပြီးရင်နိုင်ငံတော်ရဲ့တီငိန်အေးချမ်းကြီးပြည်ထောင်စုကြီးတစ်ခုလုံးတာယာဝါပြောကြီးပြည်ထောင်စုသားအားလုံးရဲ့အကျိုးစီးပွားကိုလိုလားတဲ့ပုံကိုယ်တွေကိုကြတော့ဒုတိယနီလန်းဖြစ်တဲ့နူးညံ့တဲ့ပုံကိုယ်ကိုနူးညံ့တဲ့နီလန်းနဲ့ဆက်ဆံလိုက်နူးညံ့တဲ့ပုံကိုယ်ကိုနူးညံ့တဲ့နီလန်းနဲ့ဆက်ဆံလိုက်ဆက်ဆံလိုက်ဆက်ဆံပြီးသူတို့နေတာဟိုအပြည့်လေအောင်လှုပ်ယူလိုက်ဒါကဒုတိယနီလန်းနောက်တစ်ခုကနောက်တတိယတစ်ခုကတော့တာတုံပိတာတုနာဇေတိတဲ့ဗျာတာတုံပိတာတုနာဇေတိတဲ့တာတုံပိသူတော်ကောင်းသောသူကိုလည်းပဲတာတုနာကောင်းသဖြင့်ဇေတိအောင်ဤတဲ့ဗျာဒါကဘာပြောတာလို့ဆိုသူတော်ကောင်းစိတ်တဲ့ရှိတဲ့ပုဂ္ဂိုလ်တွေကိုသူတော်ကောင်းနိလန်းနဲ့သူတော်ကောင်းစိတ်တဲ့ရှိတဲ့ပုဂ္ဂိုလ်တွေကိုသူတော်ကောင်းနိလန်းနဲ့အနိုင်ယူလိုက်သူတော်ကောင်းနိလန်းနဲ့အနိုင်ယူလိုက်လူယုံမာတွေကိုလူယုံမာနိလန်းနဲ့အနိုင်ယူပါဆိုပြီးနောက်ဒီမှာရေးထားတယ်ကြလားအတာတုံပိအတာတုနာအတာတုံပြီးမကောင်းသောသူကိုလည်းပဲအတာတုနာမကောင်းသဖြင့်ဇေတိအောင်ဤ
Magaw ne lu yong ma ri wo ja ra tu ru ri yong ma ne ni lan ne a ne ya aw yu wa ma a ne ya aw yu wa ma do do le be lan sin a ya ra da ga taing bi ko ti nyin aw au chauk de ni lan ni chin naw ga lan sin a ya ra phaya long ni lan ya kaung ne di ni lan ga ra tu ro kaung ma san mu de ke lan pyo yin de ke lan chin naw lu ga phaya long mho bu le bya ga chauk ji ga phaya long le mho bu phaya long mho bu ga chauk ji phaya long mho bu phaya su ban tha yin le phaya su ban tha yin le be ดีจะจ้าล่ะนอกแท้4ตีจีกบาตะไรจ่อจาลุดองมาพยาไม่ผิดกูเตจ่าเลยพยาไม่ผิดเตกูเตจ่าเลยอ่ะจังเราพยาล่องนีลันโกพยาล่องนีลันลีโกอตาถาบีเยตะเกเรตาวกอล่องผิดเดอศีอานันนาอศีอานันนาล่องเต็งบีอุชุกแก่บงลีโกนีลันอยู่ซ้ํามาอศีอานันนาล่องก็รอจ้างท่านเนปกโกตรุดิจ้างเนนีลันเนจ้างท่านเนนีลันเนไก่ดွယ်บีเต็งบีโกตีญญออุชุกแก่โอตีญญตีญญออุชุกแก่เด้อနောက်တစ်ခုကတော့နူးညံ့တဲ့ပုံကိုယ်တွေကိုကြတော့နူးညံ့တဲ့နှလုံးသားနဲ့နူးညံ့တဲ့နှလုံးသားရှိတဲ့ပြည်သူတွေကိုတော့နူးညံ့တဲ့နှလုံးသားနေပဲသူဟာတည်ငြိမ်အောင်အုပ်ချုပ်ခဲ့တယ်တဲ့တက္ကအာတာတုံပြီးအာတာတုနာဆိုတာကလူယုံမာတွေကိုတော့သူတို့တွေယုံမာတဲ့နီလန်းနဲ့သူတို့တွေယုံမာတဲ့နီလန်းနေနဲ့တကယ်တမ်းပြောရင်တော့တိမ့်ပြီကိုတည်ငြိမ်အောင်အုပ်ချုပ်ခဲ့တယ်တဲ့အဲတာတုံပြီးတာတုနာစီဒီအာတာတုံပြီးအာတာတုနာဆိုတာအာတာတုံပြီးအာတာရုဏဆိုတာတာရုဏသူတော်ကောင်းတွေကိုတော့ပြင်သူတော်ကောင်းစိတ်သက်ရှိတဲ့ပုဂ္ဂိုလ်တွေကိုသူတော်ကောင်းနိလန်းနဲ့သူတော်ကောင်းနိလန်းနဲ့တိမ့်ပြီကိုတည်ငြိမ်အောင်အုပ်ချုပ်မယ်အနိုင်ယူမယ်အဲလူယုံမာတွေကိုတော့လူယုံမာနိလန်းနေပဲတည်ငြိမ်အောင်အုပ်ချုပ်မယ်တည်ငြိမ်အောင်အနိုင်ယူမယ်အဲဒါပဲဒါက၄ချက်၄ချက်ခင်ဗျားတို့မှတ်တာအဲ့ဒါခင်ဗျားတို့မှတ်တာတကယ်တမ်းပြောရင်တော့တကယ်ဟိုမင်းလုတ်တဲ့ပုဂ္ဂိုလ်တွေရာသောဝါဒဆိုတာမင်းတွေကိုဆုံးမတာမင်းလုတ်တဲ့ပုံကိုယ်တွေလိုက်နာရမယ့်အရာတွေမင်းလုတ်တဲ့ပုံကိုယ်တွေနမူနာယူသင့်တဲ့အရာမင်းလုတ်တဲ့ပုံကိုယ်တွေစံနမူနာယူပြီးအုပ်ချုပ်သင့်တဲ့ဇာတ်တွေဒါကရှင်အာနန္ဒာလောင်းဗန္ဓိကမင်းကတော့အဲ့လိုကြမ်းတမ်းတဲ့ပုံကိုယ်တွေကိုကြမ်းတမ်းတဲ့သူတို့တွေကြမ်းကြမ်းတမ်းတမ်းရှင်မောက်ကလန်လိုခက်ကြမ်းကြမ်းကိုဒီမှာအရှင်ဘယ်လိုပြောမလဲဗျာနဂါးမင်းလိုခက်ကြမ်းကြမ်းပုံကိုယ်ကိုအရှင်မောက်ကလန်လိုခက်ကြမ်းကြမ်းနဲ့ဆုံးမအောင်ပါလေဗျာဒါလေးကိုတော့ခင်ဗျားတို့သတိထားသင့်တာပေါ့စံဝင်နဲ့စံဝင်နဲ့မင်းကနေမင်းဘာဆဲဆဲမင်းဆဲတာမင်းဆဲတာဘာမှအဓိပ္ပာယ်မရှိဘူးတန်လန်တန်လက်တာခိပတိတဲ့ကြမ်းတမ်းတဲ့ပုဂ္ဂိုလ်ကိုကြမ်းတမ်းတဲ့နီးနဲ့အနိုင်ယူပါတဲ့အဲ့ဒါကြောင့်မလို့အခုလူယုံမာတွေကြမ်းနေတဲ့ငါတို့နိုင်ငံမှာမာဖီးယားမာဖီးယားကိန်း NLD မာဖီးယားကိန်း PDF မာဖီးယားကိန်း NUG မာဖီးယားကိန်းဒီလိုမာဖီးယားကိန်းတွေကိုသူတို့တွေကြမ်းပြဖို့လိုပြီးကျွန်တော်တို့ပြည်သူတွေသူတို့တွေကြမ်းပြဖို့လိုပြီးခင်ဗျားတို့ဟာလူလေး56ယောက်ကိုရွာဖုန်ကြီးចောင်းကိုကိုရွာဖုန်ကြီးចောင်းကိုလာတက်တာက PDF က56ယောက်ရွာထဲမှာရှိနေတာလူပေါင်း300ရှိတယ် PDF လည်းလာပြီဆိုရော PDF 56ယောက်9ယောက်လာတာနေကိုယ့်အိမ်ထဲကိုဝင်ပြီးတွားပုံနေတာတွားပုံနေတာခင်ဗျားတို့တက်တီတွေကလည်းဟာသပဲဗျာတကယ်ရည်ရပဲကျွန်တော်ကနိုင်ငံသားမှចောင်းနေလို့ပြောနေရမဟုတ်ဘူးအခုတကယ်တမ်းပြောရင်ကျွန်တော်ရဲ့နေဒေသတွေမှာတတ်မှုဖြတ်မှုတိတ်မရှိသေးလို့ကျွန်တော်ရဲ့နေသားဒေတာဆိုတာကိုနေရရွာနာတဝိမှာရှိနေတော့ခင်ဗျားတို့ကျွန်တော်တို့ကတော့ဒီလိုလူတွေကိုကြဲရတော့မယ်ကျွန်တော်တို့ဟိုကြဲရတော့မယ်ပါဠိကိုပြောင်းဖန်အောင်အာကြီးရဲ့ပါဠိကိုပြောင်းဖန်အောင်ဆိုလို့ဒီဒန်လန်ဒန်လတ်တာခိပတိဗန်လီကောမုဒုနာမုဒုံတာတုံပိတာဒုနာဇေတိအတာတုံပိအတာဒုနာဧတာတိသောအယံရာဇမေကာအုံယာဟိတာရတိမေကာအုံယာဟိတာရတိတွေ့ပြီလားမင်းတို့ကငါတို့ကစကားပြောရင်းနဲ့ဖတ်နေတာမဟုတ်လို့ပါပဲဒီပါဠိလောက်ကတော့အသာလေးဖတ်တတ်တယ်ဗမာစာလောက်ကတော့ငါတို့ကတပ်ပုံမှန်အောင်ရေးတတ်တယ်တပ်ပုံမှန်အောင်ရေးတတ်တယ်ဗမာစကားပြီးပြီဗမာစကားကိုပြောနိုင်တယ်ကိုယ့်ရဲ့ဟိုတောင်ပေါ်ဒေသနဲ့နီးလုံးကိုတောင်ပေါ်တန်စကားဝဲတာပဲပါမယ်တောင်ပေါ်တန်စကားဝဲတာပဲပါမယ်ဒါကြောင့်မလို့ဒီနီးလန်းဗန္ဓိကမင်းရဲ့နီးလန်းကလေးချက်ကဘာတော့ကြမ်းတဲ့ပုဂ္ဂိုလ်ကိုသူတွေကြမ်းတဲ့နီလန်းနဲ့ကြမ်းတဲ့နီလန်းနဲ့အုပ်ချုပ်ရမယ်နှစ်ကတော့နူးညံ့တဲ့ပုဂ္ဂိုလ်ကိုသူတို့တွေကြက်လာဟိုကိုကပူပြီးရင်သဘောထားကြည့်ပြရမယ်သဘောထားကြည့်နူးညံ့ပြပြီးရင်သဘောထားကြည့်နူးညံ့ပြပြီးရင်အနေယူရမယ်အခုကဗျာပြောင်းပြန်ဖြစ်နေတာကွာပြောင်းပြန်ဖြစ်နေတာကွာအကြမ်းတဲ့ပုဂ္ဂိုလ်ကို तू ကနူးညံ့တဲ့နီလန်းနဲ့သွားလုံနေတာတခါနူးညံ့တဲ့ပုဂ္ဂိုလ်ကိုကြတော့ကြမ်းကြမ်းတမ်းတမ်းနဲ့သွားပြီးလုံနေတာအဲလူယုံမာတွေကိုကြတော့သူတော်ကောင်းနီလန်းနဲ့သွားပြီးဆက်ဆံနေတာသူတော်ကောင်းတွေကိုကြတော့လူယုံမာလို့ဆက်ဆံနေတာပြောင်းပြန်ဖြစ်နေတယ်ပြောင်းပြန်ဖြစ်နေတယ်နသကဆိုရကြီးရာဇောဝါရတုတ်ရာဇမင်းတွေကိုဩဝါရဆုံးမတဲ့တုတ်စ
ဆုံးမတဲ့တုတ်ဆိုတာမင်းနေနီးယူရမယ်ဟာနီးလန်းယူရမယ်ဟာအဲ950ဇက်တော့950ဇက်တော့ဒုတိယအတွဲဒုတိယအတွဲပထမဦးဆုံးရာသောဝါဒဇက်ပန်လိကမင်းရဲ့တိမ့်ပြီးအုပ်ချုပ်တဲ့နီးအခုနာသာကအုပ်ချုပ်တဲ့နီးဟာဖျားလောင်းအုပ်ချုပ်တဲ့နီးဖြစ်နေလေဖျားလောင်းကဘလို့အုပ်ချုပ်တာတော့ဆိုတော့ဖျားလောင်းအုပ်ချုပ်တဲ့နီးရတော့ เอกอดินาซีนีกอดันอาตาดงตาดุนาซีนีซีนีกะตริยันดานีนาติสินาลีกวาดีนันเนี่ยเออดาคุณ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 าก็สอบเป้งลีลาสอบเป้งลีลานีเป้งลีลาปาลีโกปาลีโกว่าพี่อองแผ่งสุโลผัดป่ะล่ะตัวบาเปียวเราสรว่าพระยาลองก็บาเปียวเราสรเอกอดินาซีนีกอดันเนี่ยกอดันกอดันอเมอเมดอซาจีนีในปกโกฤโกอากาตะ อากาศฤจีนี่ได้ปกโกฤโกเอกอดินาอเมตถะทะเพียงดอษะนี่ไม่ต้องเปลี่ยนทะเพียงซีนี่อ่อนเนียอีเนี่ยดาอิมตันก้าวล่ะตะเกณฑ์นั้นပြောရင်ดาก็ก้าวเนี่ยဆိုရင်မဲ့လို့သူတော်ก้าวနေကိုတော့အမှတ်နဲ့သူတော်ก้าวနေကိုတော့အမြင့်ထွက်တဲ့အမြင့်ထွက်နေတဲ့သူတော်ก้าวနေဟဲ့လားစိတ်ก้าวနှလုံးก้าวရှိတဲ့ပုဂ္ဂိုလ်တွေအမျိုးအမြင်ရှိတဲ့ပုဂ္ဂိုလ်တွေကိုတော့တကယ်တမ်းပြောရင်ဒီနီးလန်းนี่အုပ်
ကျွန်တော်ကဘာပြောချင်လဲဆိုတော့ဒီမှာရာသောဘာသာတုံးပါဗျာရာသောအာဂါဒရီကြီးနေတဲ့ပုဂ္ဂိုလ်တွေပေါ့ဗျာအမုံတရားအာဂါဒရီကြီးနေတဲ့ပုဂ္ဂိုလ်တွေကိုအမုံတရားမရှိဘဲနဲ့မေတ္တာတရားဖြင့်အနေယူရမယ်အနေယူရမယ်ဆိုတာကသူတော်ကောင်းစိတ်တဲ့ရှိတဲ့ပုဂ္ဂိုလ်တွေသူတော်ကောင်းနှလုံးသားရှိတဲ့ပုဂ္ဂိုလ်တွေအမျိုးအမြင်ရှိတဲ့ပုဂ္ဂိုလ်တွေကျလားနိုင်ငံရေးအတွင်းအမြင်ရ
ဖုန်းကြီးဝဲတော်ဟာလေမင်းခွေးမသားတွေဖုန်းကြီးဝဲမဖုန်းကြီးဝဲမဒီစားတွေကဖဲလို့ရတာမဟုတ်ဘူးဖုန်းကြီးဝဲမဖဲကောင်းတာမဟုတ်ဘူးလူတွေဖဲလို့ရအောင်လို့မြန်မာပြန်ထားတာလူတွေဖဲလို့ရအောင်လို့မြန်မာပြန်ထားတာခွေးသားတွေခွေးသားတွေမင်းတို့အားကြောင့်မလို့လက်ကျင်းနေတာခွေးသားတွေမှတ်တာ ပြီးတကယ်သုံးပုံဆိုတာပြီးတကယ်သုံးပုံပါဠိလိုမြန်မာပြန်နေရှိတယ်ဆိုတာရောပြောသေးလားမင်းတို့မေမေကြီးကအဲ့ဒါတွေဖတ်ခိုင်းလို့လားအဖတ်ခိုင်းလို့လားရင်ကြီးလိမ်မာတင်တန်းတွေဖွင့်တယ်ရင်ကြီးလိမ်မာတင်တန်းတွေကိုပိတ်ခိုင်းတယ်ရင်ကြီးလိမ်မာတင်တန်းတွေကိုပိတ်လို့မရအောင်စာမေးပွဲပြည်တဲ့အချိန်ကာလတွေကိုပြောင်းတယ်ပြီးရင်တကယ်တမ်းပြောရင်ငါတို့ရဲ့အခရာတွေအကုန်ဖြစ်တယ်ပြီးရင်
ဒီမှာဒီမှာပထမဦးဆုံးနီလန်းကတော့ကြမ်းထန်းတဲ့ပုဂ္ဂိုလ်ကိုသူ့ထက်ကြမ်းထန်းတဲ့ပုဂ္ဂိုလ်တွေကိုအမြင့်မထွက်တဲ့ပြင်မေတ္တာနဲ့အုပ်ချုပ်တဲ့နီလန်းကတော့ဗျာဖေယားလောင်းအုပ်ချုပ်တဲ့နီလန်းကကျွန်တော်ပြောပြမယ်ဗျာအမြင့်ထွက်တဲ့ပုဂ္ဂိုလ်တွေကိုအဲ့လိုမုံတရားအာဃာတကြီးနေတဲ့ပုဂ္ဂိုလ်တွေကိုအမြင့်မထွက်တဲ့ပြင်မေတ္တာနဲ့မေတ္တာနဲ့အုပ်ချုပ်
Jala, makaun ni pokok dia, makaun ni nilai pun, tempi ko tinggi, ojo dek, neng juga dek papa. Madura dia, madura dia, kau madura kau nilai ni ni ojo ni lah. Aku nasa ka tuan ni bo, nasa ka pialau nilai ni tuan ni lah dekai jauh. Nampak aku balai sura di ni kediri yang dah ni nara. Kediri yang selai do tu ko, dah ni nara pegang tu pun di ni awak ni ayi ye. Aw ni ayi, ni yu ayi papa, dekai ni beli na, mana ni mahu tuan dua ribu kuli ku, senjai begini luaran jemie, ni yu mai papa, biru luar itu, ngamun ni ribu kuli ku, tapi alam ni ni lama, alam ni lama, kuli ber biru luar ku, dekai ni beli na, kaju jia, sahun ni pulau mu, dari yu ber usah ber biru cha ni lah, kau tu. Nada gua desi nali kerawi nene desi nali kerawat ali kawadi nene mahu memain papian cuyen solusi do dugu le desi na aku mangu so depan sini awalnya ini le sini awalnya ini tadi ya tadi yang rasa ngah ingaru dekhi si memedi edido tuboji edido itu tuboji le biar dah gara meni ojo dia ubi biar lah aku naga Beli kami, ojo deh nilang ah, deh ni dah lepas deh bi tinjai nawe, dia deh bi tinjai mu belu le, deh bi ikhaya mu belu le. Beli kami, ojo deh deh bi malah tinjai ikhaya nawe. Nalgua di pialau, pialau barang di me ojo deh deh bi malah ikhaya nawe, ikhaya naji adu adu we, adu adu we, adu adu we. Tapi melu ikhaya naji adu adu sobe melu, ojo pun seni cara kuara bobi, ojo pun nilang ah. Pialau ngara dua ada dua dah agak ada mungdiaji deh bokorigo medane neyubi ojo deh, nada kuah luyo marigo dua orang ni lembih neyubi ojo deh,
aku elok ni ni jam lah, kemarin senarai, aku ni tu ni lepas aku dosa api ni, macam ni macam lulu, time rosu, ni macam time rosu, yang tu lulu ten ni lekang ni aku, aku ni ni macam ni kan jauh ini, muda dia ini ucu lulu jam lah, muda dia ini ucu lah, ni ni siwi, aku ni ni jauh, ni ni siwi jam lah, jam lah. Agama lu pelajaran yang ucap ni ni ada macam apa? Pelajaran ucap ni ni ada macam apa? Bangli kami ucap dia ni ni macam apa? Bangli kami, esok anak anak lawan Bangli kami ucap dia ni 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 lang ada macam apa? Di ni lang ni ada macam apa? Kalau dia jalan, aku dah senjat begal luaran ni deh. Jika dia beli orang dia, usah ini dia bilang bang long menjal long mesulubji. Nah, di sini nali kawadi ni, sura lain leh bo guru ni, malay menyanyi ni, biar dia dua orang muda dia amankan ni, lawa, jenjai guru ni, kerana amankan ni seni jawa meh, wewe mah seni jawa meh, cina guru ni seni jawa meh, kemarin tu cina tu ah, debong ni sobi leh, kemarin tu mana yang mahu, debong kau lawan ni sobi leh, cina tu ah cuni mah tahu, la, cina ni leh dudu we sesame, seni mah kau sobi, muda dia ini korabo ya. Korabo, dah melu melawau, melawau kemarau, lai lembe bau di bau cari biar bibi doa mah, macam ni nari gua dongsu mah, macam ni nari gua biar mah, yang yang iya di ni lah ni melayu, belon ini ni mah melayu, ayam lu, jenah biar je nah, di ni di kat ha biar je nah, tapi gua di ni oh cukup dah ni lah si deh, aku nasa ka, bujur muzik melayu lain ni dekwa, nasa ka mah bau ini deh luji deh. Luji de, kemarin tu di sana beliau pergi, rasa orang rasa tu pergi, beli ke, mai, ojo de, ni lain ni dua lalu ya malah, pergi lalu ni lain ni dua malah surali, senang aja wah, jenar lu minggu bawa yang so yang arah bi, jantan ni buku buku, tu de jantan jantan ni, kain dua lai, jalan, tu lo kong si de, nunya ni buku buku, tu de nunya ni nolong dah ni sesan lai, sesan lai, luyo mari buku, tu lo de yo mari ni lain ni, kain dua lai. Tuhan itu mana nila ni kain dua lai, kain dua lai. Eh tuhan kau sih dah sih lepo kuri ku, ini jangan ni jangan lepo kuri ku lah. Tuhan itu kau ni, tuhan itu nolong dah oh, borah cipia bi, tuhan itu meja dia di cipia lai, elo nila ni be ucu lu ya me, elo nila ni be ucu lu ya me. Pelayan nila ni ada macam apa ya? Ajar macam orang ini biasa ni ada. Tapi kalau dia ojo dan ni ni siapa ni ya? Beli kami tapi kalau ojo dan ni, jangan o tu ni jangan mana game? Nunya ni bogo o tu ni nunya apa me? Luyo ma o tu ni show ma apa me? Tu ni show ma apa ni? Nila ni we jono lu kain dua me? Eh tu lu kong si dia si dia bogo o lah tu lu kong nila ni kain dua me? Dah ka beli kami ni, beli kami tapi ojo dan ni, dah lepas tapi dia ni apa? Dah lepas tapi ikan ni apa? Tapi kita ya wabio ni apa? Ayah wah biok ke lah be, pelayan ni langgar, pelayan ni langgar, oh, muda dia jire bogo, dosa jire bogo, muda dia ni nengyu me, muda dia ni nengyu ojo me, eh, dah kah pelayan ni lang, pelayan ni langgar, kuna jono biok ke ibi, tu lah angsi dia jire bogo le, tu lah angsi dia jire bogo le, miao mian jire bogo le, dua ko binya, mian mara bogo le, pidu le usoi na, pelayan ni lang ni ya me, jono ru nengan, jono ru ya lesi pidu le, lesi ane thara. Tengah ramai orang ini luyu mari mian ini, luyu mari mian ini, pinjam mata dia luri mian ini, jalan adi jangan budu dah macam ni luri mian ini, jalan kui kui tengah ramai orang ada isi nanti ni luri mian ini, eh mian ini apa dia tu? Pelayan ni lah ni melayu, kaju ji pelayan ni lah ni melayu, jono dah objek ini lah. Pelayan ni lah ngan aku nak jono biok ini jalan. Oh dua luyu mari go dua tu orang ni lah ni nengyu me. Dua amye macam dia amye macam dia bogo go amye macam bu. Meja dia ni sesam me. Eh luyu mari go lepas tu orang lo sesam me. Eh biye jalan. Nampi orang tu dia bogo dia go senjai bi kan me. Teng tu bi dari go damiu. Oh damiu ah meja bu. Aku le lazari bi ni lah me. Si dia ni lazari bi ni lah me. Elah Alah, ini kerjanya Dani nara para abe dikehendak biar. Aku selai dia tu, kerjanya selai dia tu, Dani nara pegang tu biar. Ini awak ni ayi. Selai kau cipta bogo, senjai pegang luaran cipta awak ni ayi suwe melo. Dikehendak pihon mende bogo dale nengyu lo yare. Aku CDM nomari. Nanti CDM nanti wo blog biar le biar. Wo CDM lo kene time dia hotel ini wo biar meet hasil ni. Lada ni jule. Lazari juga, dah ni na, pegang senjai pegang, lazari juga pegang eh, senjai eh,
ตัวเล็บตัวเส้นเล็กเกาจีเด็บปกุฎีไอ้ลูกเส้นเล็กเกาจีเด็บปกุฎีกูซีนีกันเดียร์ยันดานีน่าไม่อยากอู้ดานานี่เนี่ยอยู่ลูกไม่อยากอู้ตัวเราของซีเดชีเด็บปกุฎีส่วนงาเราอยากเราบ่อยากตัวเราของซีเดชีเด็บปกุฎีส่วนงาเราฮ่างาลูกอะงาลูกอะเต็มบีเอล่าดาวซานีนะงาลูกเต็มบีกูจูบิวามะเจ้าละเต็มบีบอกมาที่สับพอลูกไม่อยากอู้เดี๋ยวเราหน้าเลยมาบ่เดี๋ยวเราหน้าเลยมาบ่ไอ้ลูกหน้าเลยรับที่เด็บดีมาซีนีกันเดียร์ยันดานีน
ตัวเราคงติดใจใช่ไหมยามาอเมียวมีใช่ไหมยามาอเมียวมีไม่ใช่เด็กปกุฎิโก้ปล้อมมาไม่ยาวปล้อมมาไม่ยาวนะนอกจากว่าติดใจนาฬิกาวันนี้นาฬิกาวันนี้เนี่ยจะละมหัศมันเนี่ยพอเปลี่ยนช่วงเย็นสุริศิโดดูโก้ติดใจนาฮู้มันโง่สุดเป็นสิ่งในอันยาอีเลยอะกูมีเดียร์ได้ตลอดเลยเนี่ยนี่ละ มีเดียร์ได้ตลอดเลยเนี่ยนี่ละจิ๋วงาดูว่าโอ้แม่เบี้ยวแม่กว่าสบีในยูโรยาละไม่ยาวูคุณยามาแดนูยามาแดนูมีอะไรดีรู้แกแต่แกนั่นเจ้าเนี่ยแม่แม่แกงานนี่คุณในงานยูซีว่าผมมาเจ็ดดีบีเอสเลยเนี่ยคุณในงานยูซีว่าผมมาเจ็ดดีบีเอสเบี้ยวเลยสูเลยปีนี้ปีเลยดูตัวเลยไปไอ้ลีกว่าดีเนี่ยคุณน่ะมโหมาแม่พ่อเปลี่ยนช่วยเบี้ยวสูนี่จ้ะมีเดียร์ดี มีดีญาดีมีดีญาดีก็ในยูโรยาละไม่ยาวูบาปิลุไม่ยาละรู้ตัวเราคงสิ่งเดียบไม่ใช่เวเน่ผู้ตัวเดียบไม่ใช่เวเน่เอ็มยอมมีมาไม่ใช่เวเน่เอ็มยอมมีสิ่งเดียบปกุฎิตัวเราคงสิ่งเดียบสิ่งเดียบปกุฎิส่วนงานเราเป็นแต่แกนั่นเบี้ยวเองที่พยายามเล่าเองดีแล้วเนี่ยโอ้โชว์ลุยยาละบ่เบี้ยตีกองละบ่ตีกองละบ่แต่แกจูซัวมาบ่แต่แกนั่นเบี้ยวเนาะอาจารย์มาลูกเขมรู้จันทร์เบี้ยวจันทร์นาซากาจิโกลุยยันโดยยันเบี้ยวเนาะ อันนี้ก็คือเลสิเชียงว่าปีตัวอันนี้มีสิเลยปีตัวอันนี้มีสิเลยจริงชอบบีเนี่ยจันทร์ว่าจะเอาจริงชอบบีเบี้ยวมาตัวนี้ปีตัวอันนี้มีสิเลยบูตัวดาสิเลยปีตัวสิเลยบูตัวดาไม่สิเลยปีตัวไหนงานดาสิเลยปีตัวลูกมาเบี้ยวเราจันทร์ว่าไหนงานดาเนี่ยเบี้ยวเราไหมบูตัวดาเนี่ยปีตัวเนี่ยเคมีบูตัวดาเนี่ยปีตัวเนี่ยไหนงานดาสิเลยเคมีบูตัวดาเนี่ยไม่ปีตัวเนี่ยไหนงานดาดีสิเลย โอ้ในงานดาสิเลยจันทร์รุ่มยามาในงานดาดีสุดาบูตูดาเนรบูตูดาเนรบุกุรีกูจินดาเดียเนวาร์เนในงานดาสิเดลูกูจินดาเดียก้อนเนในงานดาดีสิเดกูจินดาเดียก้อนเนในงานดาดีสิเดลูกูจินดาเมก้อนเนในงานดาดีสิเดเลสิจันทร์รุ่มยามาในงานเย่ยามาในงานเย่เลสิเข็นจี้ยาจีเมโซเย่ตัวเราคงสิ่งเดียสิเดในงานดาเนรูเวสิเด จ้าล่ะผู้ตัวใหญ่เจ๊ดในงานนั้นก็เนื้อสูบเสียเลยไอ้ล่ะเนื้อสูบสิ่งนี้ในงานนั้นเลยกูในงานนั้นเลยกูพยายามลองดีแล้วนี่ตัวบีโอชูมันนี่เนี่ยไม่ยาวูไม่ยาวูแผ่นลิกาเสียงอันนั้นน่าลองแผ่นลิกาไม่โอชูเด่นนี่ที่นี่แล้วอะไรเต็มอยู่ที่ใจน่าเวที่นี่แล้วอะไรเต็มอยู่เพื่อนพี่ตัวเด็กเขาเวไม่ยอมยิ่งไม่ยอมยิ่งจะโดนดีสิเลยพัจจิพัจจิถ้าจังหวะที่มาเสียงอันนั้นน่าลองโอชูเด่นนี่แล้วเนี่ยเว แจ้งท่านในปกุฎตุลุ่นแจ้งท่านในแจ้งเปล่าเลยแจ้งเปล่าเลยแจ้งมาลุแจ้งมายามในปกุฎดีนี่แล้วมันดีนี่แล้วมาหรือว่าช้าไม่ใช่หรือลุยออกมาเลยกูตุลุ่นยิ่งมาเปล่าเลยตุลุ่นยิ่งมาเปล่าเลยยิ่งมาเรนี่แล้วนี่เป็นในยูโรยามเอ้คุณอาเปล่าตุลุ่นนุ่นยันในปกุฎนุ่นยันตุลุ่นได้ปูบีนุ่นยันเปล่าเลยนุ่นยันเปล่าเลยนุ่นยันเปล่าเลยลุยออกมาเลยกูรอตุลุ่นลุยออกมาเลยกูรอตุลุ่นยิ่งมาเปล่ามาเว้ด่ากันที่แกนั่นเปล่า
ไม่ใช่ว่าเลยลูกเบี้ยวใจเนี่ยเจ้าเราอย่าไปเล็กเลี้ยวเจ้าเราดีกงชกไปอะไรเปล่ามูเล่ชกหนีไปขมิ้นรู้ดีมาเว้นจีบีเว้นจีหนีไปฮ่าไปหนีได้กองเดียวเจ้าเราจีดูเต็นเนี่ยขมิ้นรู้ไอ้ยี่ปีแข่งบีจีหนีได้ไปได้ด้วยขมิ้นรู้จีดูเต็นเนี่ยว่าเบี้ยวทำเอโลเลยเอ้ยเบี้ยวเลยงารู้ว่าเบี้ยวเลยไม่รู้ชิงชกหนีจังไปเท่าไหร่งารู้มาเปล่าเบ้โตข้ามมาเปล่าเนี่ยมาหนึ่งไงมาดีไงมาเชื่องารู้เบี้ย
ဟဲ့မတိမြိန်မချင်းမင်းတို့တို့တွေရုပ်မာနေခြင်းမင်းတို့လိုမာဖီးယားခိုင်းနေမြန်မာနိုင်ငံမှာ PDF မာဖီးယားခိုင်း PDF လူယုံမာ NLD လူယုံမာဒီအုပ်စုတွေငါတို့ရဲ့ရဟန်းရှင်လူပြည်သူကိုတတ်နေတဲ့မြကာလပတ်လုံးငါတို့ရဲ့နိုင်ငံရဲ့အကျိုးစီးပွားတွေကိုဖြစ်စေနေတဲ့မြကာလပတ်လုံးငါတို့ကပြောနေမှာငါတို့ကပြောနေမှာ ကိုကနေကိုဘလောက်တက်တီရှိတယ်လဲဆိုတာကတော့မင်းတို့ဘလောက်တက်တီရှိတယ်လဲဆိုတာကတော့မင်းတို့ကိုပုံတော်မှာကိုတင်ရဲလို့လား
กูบ่งกูดองเตี้ยเลยล่ะนาซากะนาซากะมินูพายุงไปพายมามาได้ผู้นาซากะกูบุรีนี่มันยีดองมามินูพายุงไปพายมามาได้ผู้มินูอ่ะไอ้เราพายมาเลี้ยวดองเจ้าหนิล่ะมินูอ่ะพายมาเลี้ยวดองเจ้าหนิล่ะงารู้ว่ามินูแต่มาเอาดองมาเจ้ารูปย้อนหนิล่ะมินูแต่มาเอาดองมาเจ้ารูปย้อนหนิล่ะเชื่อละเชื่อละ ไอ้เราหน้าตากายอยู่เลยอามโกเน่สุยาอยู่เลยอามโกเน่จันโอ้พี่จันน่ะสุยาจีอามโกเน่ขมยาดูจันโอ้จันโอ้รู้กูไรขมยาดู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 เวสุดูดูจันโอ้รู้สุยาหรอสุยาหรอกูเองกูลากูเองกูปีเดียลาดละช้าไรกูมาเซนิชินี่ร้านนี้ช้าไรช้าไรเวสุเวสุจ้าเวสุจ้าทำไมพูดจ้าพูดจ้ากูเองกูอันเดรลามาบิวมันเจ้าไอ้เล่นเด็กกูทงมาบียานี่ดูกูมาเล่นมาบียานี่ดูกูมาเล่นมาบียานี่เล่นเด็กเวสุจ้า เวสุจ้าสูบีเอ็มอาร์ท่าตัวเลียตาหัวตัวเลียเราอยู่ตัวนี้หมดเปล่าทำไมยี่จีเดนี่ตัวเองเราตาลีพูดตัวบ่นาซากะซีซีนี่ดูเลยเอซีซีอุตุรุ่ยดอมมาเช่าหนึ่งนี่ละกูเรียกย่าอุ่งเช่าหมดเปล่าย่าอุ่งเช่าหมดไอ้ยังรู้จันว่าเล่นในเวสุจ้าเล่นในเวสุจ้าสูบีจ้าละตุรุ่ยตุรุ่ยเร็วตุรุ่ยเร็วเล่ยบีแต่เดี๋ยวหามิวจันรู้มันเลิกกูทำไมไม่กูเองกูลาบีกูลาบีแยมบิวเลยแยมบิวลาบีส่วนงั้นละอาเซนเน่ทุลุยอง เส้นนี้ทุบอยู่ทุบเปลี่ยนไปเลี้ยวบุญยาเลี้ยวบุญยาอยู่ไหนอ่ะที่แกเลี้ยวบุญยังเนาะขมยาลูเลี้ยวอยู่ท่าจ้าเลี้ยวท่าจ้าดีกาเบี้ยวจีน่าเราโอ้โชยมูรีเอชีน่าซากาตัวยาเรามาบ้านนี่เลยโอ้โชยมูรีดีกาเวท่าที่เนี่ยเวท่าที่เนี่ยจันโอรุบิวตาอิสมารีเวท่าที่เนี่ยเวท่าที่เนี่ยจังเกงอีบาดีอ่ะแต่แจ้งบุกุรีเวท่าที่เนี่ยกุมนียาบุกุรีเวท่าที่เนี่ยวันนี้ร้องอ่ะต้องกล้ามาบารุงต้องกล้าไปมารุง แบมแมนนี่จ้าได้แค่เนี่ยตู้กูเรียนเวรลงหน้าที่แกนั่นเบี้ยเอ้ยเชิงมาละตู้มาละเล่นในสี่ลูกสี่เปลี่ยนลูกยาอะไรที่แกเบี้ยเอ้ยลูกยาเลยที่แกนั่นน่ะไอ้แบมแมนนี่จ้ามาละเล่นในสี่เลยตัวเองไอ้ยังลูกขมยาลูกสู้ท่าจ้ารอนาซากาเอารออากูลูไม่ยาเอารออูนาซากาเอารอนาซากาเอารอตัวเอารอปีดูเย่ตัวนี่สิริมาปีดูเย่ตัวนี่ตัวตู้ติดขาเลยจ้าแค่มามาวูตู้เย่สู้ยาติดขาเลยจ้าแค่มามาวูที่แกนั่นเบี้ยเนาะ ปีดูตัวนี่สิรีนี่ละปีดูเอตัวนี่สิรีนี่ละตัวตัวตัวมีลูกปีดูตัวอยู่สิรีอะไรตัวอีสีเวอีสีเวพงศ์ยี่เวตีนี่พงศ์ยี่ยาชีตีนี่ดิคุณเลยยาชีรู้มะพงศ์ยี่ยาชีเวตีนี่นี่เสียเสียมายาชีเวตีนี่นี่โอ้เจ้าเยี่ยมูรียาชีเวตีนี่นี่กูเย่แต่ไม่รอดาลียาชีทองชีเวตีนี่ไปดิกูเย่เยดาลีทองชียาชีเวตีนี่ไปดิ ดีลูเรียตุยบ่มาแล้วเช้าตัวแม่ลูเรียตุยบ่มาแล้วเช้าตัวแม่ลูเรียกูไปดูเรียกูจีแม่ลูเรียมาวูกูไปดูเรียกูเด็กจีเรศลุชิยายว่าอีเช้าสี่แม่มาบ่แข่งเว่มาบ่เปล่าแข่งเว่มาบ่เด็กแก่นั่นเบี้ยวจังดิ่งจังมาบ่จังดิ่งจังแม่นู่ดิ่งนู่แม่กูว่าจังแม่เชียงยาวบีเลยเปล่าแต่ยินดาวเลยจังแม่เชียงยาวบีปีเดียกูเลยจังแม่เชียงยาวบีจังแม่เชียงยาวลงมามาจังดิ่งละตุยเอ ตู้เย่กงเต็กขาตู้รู้ตู้รู้ว่าทองเล่มจ่าแข่งมูทองเล่มจ่าวไปต่อข้ามาทองมจ่าวบุญจงมุ่ยไม่ยอมเลยไปรู้ว่าทองมจ่าวมาถ้าไปรู้ว่าทองมจ่าวตัวช่างรวยนี่ละตัวเบี้ยรวยเบี้ยตัวเบี้ยรวยเบี้ยลงนี่ละนาซากาดินีแล้วก็ลงนี่ละปีเดียดิเดล่าช่วงมานี่ละเบี้ยอันนี้ดิเดล่าช่วงมานี่ละอันนี้อุจิดิเดล่าช่วงมานี่ละเดล่าช่วงมานี่ละกูเป็นเซลูเบียร์ได้สักอันนี้จีไรเดล่าที่ช่วงมานี่ละปกุลีกู พยาลองนี่แหละนี่นี่ตัวนี่ละพยาลองนี่แหละนี่นี่ตัวนี่ละพยาลองนี่แหละนี่นี่ได้มีกูตัวนี่ละทำไมตัวจริงลูกตัวนี่ละโมกูเก้าเจ็ดนี่แหละนี่ตัวนี่ละที่แกนั่นเบี้ยจันโอรัวเราไม่เจ้ากูกูกังสังกูกูกังสังกูไม่ยอมจีอาเมลูเบี้ยนี่เลยลูดีสีเดกูกังสังกูเบี้ยนี่อาเป็นเนี่ยเมลูเบี้ยนี่เลยลูดีสีเดจันโอรัวเลวยากูจีบีเมอาเป็นไหมจันโอรัวเลวยากูจีบีอาเป็นไหมตู้เลวยากูเก้าเนี่ยส่วนอาเป็นไหมตู้ยงเล็กกับเปียดตาเดน่าก
ท่านนับอย่างไรมาดีโลจะล่ะเต็มมีโอจะล่ะแลนี่ไปทรายไปจะล่ะตายาคนนี้มีชูดีโลลูดีโอจะโนรัวตัวเราเขาดีแลนี่ตัวบีเป็นยังไงมามาไม่เสียชิมูถ้าก็ดีแล้วแม่เนี่ยแม่รู้ว่าจะโนรัวนาซากายเก่งด้วยดีแล้วแม่เนี่ยท้อแค่เนี่ยแม่เนี่ยท้อแค่เนี่ยตัวเลยเป็นเลสี่อาจารย์เพื่อเด็กโอ้อาจารย์เพื่อเด็กโอเก่งด้วยดีแล้วมาก็รอเด็กแก่กูพยายามลองอ่ะชงไปยาเลยพยายามลองอ่ะชงไปยาเลยยาสาพยายามลองอ่ะตู้มีโอที่เคยไล่ม
ကျလာဘယ်ဘွားမှာပဲကြည်ကြည်နေသူမျိုးထိလာရင်မခံဘူးနတ်သားကခံတယ်နတ်သားကကြီးခံတယ်ကျွန်တော်တို့လူမျိုးတွေကလည်းခံတယ်
Ame jenaruh nasaka opior esodaga. Nasaka ga tawen si zomulu nasaka opiora. Jenaruh pidu ni male tawen si bi. Tawen si bi. Jenaruh yantang adu male tawen si de. Jenaruh pidu luru male tawen si de. Di luyo mariku jenaruh nyengkan bi jini lumiarau. Nyengkan bi jini lumiarau. Yaudah ni ama wen lo ye ame. Tau kelama pini de. Jenaruh bank manager ku jenaruh liza de. ตุ้งตัวเราเลยเว้ยจีโน่เสียมกองหูทุกตัวเลยเว้ยตุ้งตัวตัดที่มือชิบูโลบีตุ้งตัวตัดที่มือชิบูโลบีไอ้เนี่ยมาจ้าล่ะแบมแมนนี่จ้าก็เวลล์นี่ละกูก้าวคูบีปงนี่เดินลุ่นเดียวจีโน่วิดีโอเรามาตุ้งเลยอะไรเอ็มเบดเนี่ยพี่เนี่ยกองนี่อยากจ้ามาปีตาเลยกองนี่จีโน่รู้ด่าไอ้น้ามาชิดเลยตัวเองตุ้งเราเวลล์น่ะน้องกันนี่เวลล์มาบ่เบียร์เกิดอะไรเกี่ยวเอ้าล่ะสุดเดียวมูเดียวจอมีมาบ่แบมแมนนี่จ้าตีน้องชาเดียวกันเ
ก็ล่ะจันทร์เนี่ยนี่มาจันทร์ไหมอะไรยอกย้าใช่ไหมยอกย้าใช่ไหมแกนั่นเปล่าเนาะจันทร์รู้อากาศดำไม่ชิวจันทร์รู้อากาศดำไม่ชิวแล้วแม่ลุยออกมาดีกว่าตนาเดียจ้องไม่ชิวลุยออกมาดีกว่าหน้าเดียจ้องไม่ชิวคู่อ่ะไม่ดำมูจ้องมาเนี่ยละในงานยี่จ้องมาเนี่ยละปาโตแลนยี่มาเลยมูปาโตแลนยี่มาเลยมูปาในงานยี่มาเลยมูปาในงานยี่มาเลยมูไอ้ลุยออกมาดีกว่าแปลงลีกาเมนี โอ้โชคดีนี่เนี่ยจันทร์เนี่ยปกุกจันทร์เนี่ยนี่เนี่ยเว้ยไอ้เจ้าหน้าก็นั่งอยู่แค่วาระเต็มบีกูที่เนี่ยโอ้โชคที่เนี่ยโอ้โชคแค่วาระจ้าล่ะเด็กเกิดตัวร้องสิ่งใดสิ่งใดปีดูเรื่องว่าตัวร้องสิ่งใดเนี่ยเว้ยนั่งอยู่แค่วาระตัวร้องสิ่งใดเนี่ยเว้ยที่เนี่ยโอ้โชคแค่วาระลูกพี่เกิดแปลงลีกาเมียนี่แหละลีดูเนี่ยโอ้โชคบาร์โอ้ลูกน่าจะกันยี่เนี่ยจันทร์รู้ปีดูเรื่องว่าพี่จ้าเนี่ยเราเว้ยเว้ยลีสี